ܡܕܪܫܐ ܪܒܝܥܝܐ ܒܫܩܠܚ ܦܣܘܩܐ ܕܫܒܥܐ، ܝܘܠܦܢ ܡܚܕܘܪܐ ܕܟܢܘܫܝܬܐ ܚܝܘܬܢܝܐ. ܓܘ ܕܐܘܐ ܦܣܘܩܐ ܒܫܩܠܚ ܓܘ ܣܗܡܐ ܩܕܡܝܐ ܦܘܥܠܐ ܒܝܢ ܐܕܫ̈ܐ ܒܪܝܐ ܚܝ̈ܐ. ܐܝܬܠܢ ܕܐܟܝ ܚܒܫܐ ܟܢܘܫܬܐ ܚܝܘܬܢܝܬܐ ܥܠ ܗܕܡ̈ܐ ܡܬܦܥܠܢ̈ܐ ܡܢ ܚܕ ܐܕܫܐ ܡܢ ܒܪܝܐ ܚܝ̈ܐ، ܐܦ ܚܒܫܝ ܟܢܘܫܝܬܐ ܚܝܘܬܢܝܐ ܥܠ ܟܦܫܝܬܐ ܚܝܘܬܢܝܐ ܡܬܦܥܠܢ̈ܐ ܡܢ ܐܕܫ̈ܐ ܣܓܝܐ̈ܐ ܡܢ ܒܪܝܐ ܚܝ̈ܐ. ܝܥܢܝ ܗܘܠܗ ܡܕܟܘܪܐ ܚܕ ܕܐܟܝ ܒܪܝ ܦܘܥܠܐ ܓܘ ܚܕ ܟܢܘܫܬܐ ܚܝܘܬܢܝܬܐ، نفس الوقت ܝܒܪܝ ܦܘܥܠܐ ܝܢ علاقات ܒܝܢ ܟܦܫܝܬܐ ܕܟܢܘܫܝܬܐ ܚܝܘܬܢܝܐ. ܡܩܪܒ ܐܗܐ ܦܣܘܩܐ ܐܕܫܐ ܚܡܫܐ ܪ̈ܫܝܐ ܠܦܘܥܠܐ ܡܬܥܒܪܢܐ ܡܬܩܪܒܢܐ ܐܘ ܡܐ ܕܦܐܫ ܝܕܝܥܐ ܒܡܬܟܦܠܢܘܬܐ. ܝܥܢܝ ܦܘܥܠܐ ܝܢ علاقات ܝܢ ܐܣܘܪ̈ܐ ܕܓܕܫܝ ܒܝܢ ܒܪܝܐ ܚܝ̈ܐ ܒܝܢ ܟܢܘܫܝܬܐ ܕܒܪܝܐ ܚܝ̈ܐ ܦܝܫܝ ܝܕܝܥܐ ܡܬܟܦܠܢܘܬܐ. ܘܝܠܗܝ ܣܪܘܚܘܬܐ ܘܛܦܠܢܘܬܐ ܘܡܘܪܝܐ ܘܫܚܠܦܬܐ ܕܡܘܬܪܢܬܐ ܘܚܝܬܐ ܡܚܕܬܐ ܘܫܘܬܦܬܐ ܕܗܕܐ ܐܣܘܪ̈ܐ ܡܬܟܦܠܢ̈ܐ ܓܘ ܬܚܒܬܐ ܕܟܝܢܘܬܐ ܕܟܢܘܫܝܐ ܚܝܘܬܢܝܐ. ܘܐܢܐ ܐܕܫ̈ܐ ܟܠܝܗܝ ܡܢ ܡܬܟܦܠܢܘܬܐ ܐܢܝ ܡܚܕܕܝ ܟܝܢܘܬܐ، ܝܥܢܝ طبيعة ܕܟܢܘܫܝܬܐ ܚܝܘܬܢܝܐ. ܐܝܬܠܢ ܐܕܫܐ ܩܕܡܝܐ ܕܝܠܗ ܣܪܘܚܘܬܐ، الافتراسية. ܣܪܘܚܘܬܐ ܝܠܗ ܚܝܠܐ ܓܘܪܐ ܩܝܡܐ ܓܘ ܟܢܘܫܬܐ ܚܝܘܬܢܝܬܐ. ܓܘ ܣܪܘܚܘܬܐ ܚܕ ܦܪܕܐ ܝܠܗ ܣܪܘܚܐ ܝܕܒܩ ܦܪܕܐ ܐܚܪܢܐ ܝܠܗ ܕܒܚܐ، ܩܛܥ ܠܗ ܟܢ ܡܘܒܕ ܠܗ، ܡܥܒܕܐ ܣܪܘܚܘܬܐ ܥܠ ܕܘܟܬܐ ܘܕܟܝܘܬܐ ܕܚܝܬܐ ܕܐܕܫ̈ܐ ܕܒܪܝܐ ܚܝ̈ܐ ܡܢ ܓܒܐ ܕܬܚܒܬܐ ܕܐܣܘܪܐ ܒܝܢܝܐ ܓܘ ܫܒܟܐ ܕܫܫܠܬܐ ܕܬܘܪܣܝܐ. ܘܣܪܘܚܘܬܐ ܝܠܗ ܡܛܟܣܢܐ ܥܒܘܕܐ ܠܥܓܪܐ ܕܟܢܘܫܬܐ ܚܝܘܬܢܝܬܐ. ܣܪܘܚܘܬܐ ܝܥܢܝ افتراسية. ܓܘ ܕܐܝܐ عملية ܝܢ ܓܘ ܕܐܝܐ علاقة ܚܕ ܒܪܝܐ ܚܝܐ ܝܠܗ مفترس ܣܪܘܚܐ، ܘܐܕܫܐ ܐܚܪܢܐ ܝܢ ܒܪܝܐ ܚܝܐ ܐܚܪܢܐ ܝܠܗ ܕܒܚܐ. ܒܪܝܐ ܣܪܘܚܐ ܝܕܒܩ ܠܕܒܚܐ، ܝܡܘܒܕ ܠܗ ܘܩܛܥ ܠܗ ܟܢ ܐܟܠ ܠܗ، ܝܥܢܝ ܚܙܚ حسب ܡܘ نوع افتراسية. ܐܝܐ ܣܪܘܚܘܬܐ ܝܡܥܒܕܐ ܥܠ ܕܘܟܬܐ ܘܕܟܝܘܬܐ ܕܚܝܬܐ ܕܐܕܫ̈ܐ ܕܒܪܝܐ ܚܝ̈ܐ. ܝܥܢܝ ܒܣܒܒ ܕܐܝܬܘܬܐ ܕܚܕܟܡܐ ܒܪܝܐ ܚܝ̈ܐ ܕܝܠܗ ܣܪܘܚܐ ܝܢ ܕܐܡܪܚ مفترسين، ܐܢܝ ܡܚܕܕܝ نمط ܝܢ ܕܘܟܬܐ ܕܚܝܘܬܐ ܕܚܕܟܡܐ ܐܕܫ̈ܐ ܕܒܪܝܐ ܚܝ̈ܐ ܐܚܪ̈ܢܐ. نفس الوقت ܡܚܕܕܝ ܐܣܘܪܐ ܒܝܢܝܐ ܓܘ ܫܒܟܐ ܕܫܫܠܬܐ ܕܬܘܪܣܝܐ. ܝܥܢܝ ܐܢܝ ܡܚܕܕܝ نوعية ܬܘܪܣܝܐ ܕܝܓܕܫ ܓܘ ܫܒܟܐ ܕܬܘܪܣܝܐ. ܝܥܢܝ ܚܕܟܡܐ ܒܪܝܐ ܚܝ̈ܐ ܣܪܘܚܐ ܠܐ ܬܟܝܠܐ ܕܚܕܟܡܐ ܒܪܝܐ ܚܝ̈ܐ ܐܚܪ̈ܢܐ، ܦܗܕܟܐ ܡܬܥܒܕܐ ܓܘ ܫܘܝܐ ܕܬܘܪܣܝܐ ܓܘ ܫܫܠܝܬܐ. ܣܪܘܚܘܬܐ ܘܠܐ ܐܡܪܚ ܡܛܟܣܢܐ ܥܒܘܕܐ ܝܠܗ، ܝܥܢܝ ܚܕ عامل منتظم ܝܢ ܝܗܒܠ تنظيم ܓܘ ܟܢܘܫܬܐ ܚܝܘܬܢܝܬܐ، ܣܒܒ ܒܠܟܐ ܒܥܠܬܐ ܕܣܪܘܚܘܬܐ ܒܙܝܕܝ ܚܕܟܡܐ ܟܢܘܫܝܬܐ ܚܝܘܬܢܝܐ ܘܒܨܪܝ ܟܢܘܫܝܬܐ ܚܝܘܬܢܝܐ ܐܚܪ̈ܢܐ. ܐܟܐ ܘܠܐ ܡܕܟܪ ܠܢ ܚܕܟܡܐ ܛܘܦܣ̈ܐ ܥܠ ܐܝܟܢܝܘܬܐ ܕܣܪܘܚܘܬܐ. ܐܝܬܠܢ ܩܕܡܝܐ ܒܪܝܐ ܣܪܘܚܐ ܘܕܒܚܐ. ܦܝܫܐ ܝܠܗ ܒܪܝܐ ܚܝ̈ܐ ܣܪܘܚܐ ܡܟܝܢܢܬܐ ܥܕܪܢܐ ܠܗ ܡܢ ܛܪܨܬܐ ܕܐܘܪ̈ܚܬܐ ܠܚܙܝܬܐ ܕܕܒܚܐ ܘܠܩܛܬܐ ܘܡܘܒܕܬܐ. ܝܥܢܝ ܒܪܝܐ ܚܝܐ ܕܝܠܗ ܣܪܘܚܐ ܐܝܬܠܗ ܚܕܟܡܐ عوامل ܡܥܕܪܢܝ ܠܗ ܓܘ ܚܝܘܬܐ ܕܝܗ ܕܗܘܐ ܣܪܘܚܐ، ܕܗܘܐ ܠܗ ܐܘܪ̈ܚܬܐ ܠܩܢܝܬܐ ܝܢ ܚܙܝܬܐ ܕܕܒܚܐ ܘܠܩܛܬܐ ܘܡܘܒܕܬܐ. ܝܥܢܝ وسائل ܕܚܝܘܬܐ ܕܝܗ لازم ܣܗܠܝ ܡܘܦܪܝ ܐܘܪܚܐ ܕܕܒܩܬܐ ܕܕܒܚܐ ܘܡܘܒܕܬܐ. ܗܘܠܗ ܡܕܟܪ ܛܘܦܣܐ ܐܠܗ ܚܘܘܐ ܡܪܙܓܐ ܝܢ الأفعى الجرسية. ܩܐ ܛܘܦܣܐ ܐܝܬܠܗ ܡܟܝܢܢܬܐ ܥܒܕܐ ܠܗ ܡܨܝܢܬܐ ܡܢ ܬܚܒܬܐ ܕܕܘܟܬܐ ܕܕܒܚܐ ܒܛܒܘܬܐ ܕܗܢܝܬܐ ܒܪܚܫܐ ܕܢܫܡܬܐ ܚܪܘܦܬܐ. ܝܥܢܝ ܐܝܬܠܗ ܚܕܟܡܐ عوامل ܡܥܕܪܢܐ ܓܘ ܓܘܫܡܐ ܕܝܗ ܡܣܗܠܝ ܠܗ عملية ܕܚܙܝܬܐ ܕܕܒܚܐ عن طريق ܕܚܕܟܡܐ ܫܘܡܗ̈ܐ ܗܘܠܗ ܓܘ ܓܘܫܡܐ ܕܝܗ ܡܐܟ ܛܒܘܬܐ ܕܗܢܝܬܐ ܒܪܚܫܐ ܕܢܫܡܬܐ ܚܪܘܦܬܐ. ܝܥܢܝ ܐܝܬܠܗ حاسة الشم حادة، ܝܥܢܝ ܐܝܬܠܗ قدرة ܕܫܝܡ ܠܗ ܪܝܚܐ ܕܕܒܚܐ ܕܝܗ ܒܪܒܐ ܒܣܢܝܝ. ܐܝܬܠܗ ܢܘܩܪ̈ܐ ܪ̈ܚܫܝܐ ܠܕܪܓܐ ܕܚܡܝܡܘܬܐ ܢܦܠܝ ܬܚܘܬ ܒܙܥܐ ܕܢܚܝܪܐ. نفس الوقت ܐܝܬܠܗ ܚܕܟܡܐ ܢܘܩܪ̈ܐ ܪ̈ܚܫܝܐ حساسات ܝܠܗܝ ܕدرجة حرارة ܢܦܠܝ ܬܚܘܬ ܒܙܥܐ ܕܢܚܝܪܐ. ܗܕܐ ܢܘܩܪ̈ܐ ܥܒܕܝ ܚܘܘܐ ܡܪܙܓܐ ܡܨܝܢܐ ܡܢ ܨܘܒܬܐ ܕܡܚܝܬܐ ܠܕܒܚܐ ܡܪܐ ܓܘܫܡܐ ܫܚܝܢܐ ܒܩܛܝܢܘܬܐ ܓܘܪܬܐ ܐܦ ܓܘ ܚܫܟܐ. ܐܢܐ ܢܘܩܪ̈ܐ ܕܦܠܚܝ ܐܝܟ حساسات، ܡܣܗܠܝ ܠܗ ܥܡܠܝܬܐ ܬܚܒܬܐ ܝܢ تحديد موقع ܕܕܒܚܐ. ܐܦܢ ܗܘܐ ܚܫܟܐ، ܐܝܬ ܠܗ قدرة ܕܡܚܕܕ ܠܗ موقع ܒܐܣܟܡܐ ܪܒܐ ܩܛܝܢܐ، خاصة ܕܒܚܐ ܡܪܐ ܓܘܫܡܐ ܫܚܝܢܐ، ܝܥܢܝ ܡܐܟ ܒܪܢܫܐ. ܐܝܬܠܢ ܚܒܫܝ ܡܟܝܢܢܬܐ ܐܚܪܢܐ ܠܒܪܝܐ ܚܝ̈ܐ ܣܪ̈ܘܚܐ، ܐܝܟ ܙܩܪܩܘܕܐ، ܘܫܢ̈ܐ ܚܪܝܦܐ ܩܛܘܥܐ ܠܒܣܪܐ، ܐܝܟ ܕܐܝܬ ܠܗ ܕܐܒܐ ܘܬܥܠܐ. ܐܦ ܚܒܫܝ ܦܨܠܐ ܡܚܛܐ ܠܥܩܪܐ ܕܢܡܪܐ ܕܝܗܒܠ ܠܗ ܡܨܝܬܐ ܥܠ ܛܫܝܬܐ ܓܘ ܐܬܪܐ ܡܚܕܘܪܝܐ ܓܘ ܚܩܠܐ ܥܙܒܝܐ. ܝܥܢܝ ܫܒܘܩ ܡܢ ܕܐܘܐ ܚܘܘܐ ܡܪܐ ܙܓܐ، ܘܠܐ ܡܕܟܘܪ ܠܢ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ، ܐܦ ܙܩܪܩܘܕܐ ܡܚܘܫܒܢܐ ܝܠܗ ܒܪܝܐ ܣܪ̈ܘܚܐ، ܣܒܒ ܙܩܪܐ شبكة ܘܨܝܕܐ ܪܚܫܐ ܝܢ ܒܪܝܐ ܚܝ̈ܐ ܐܚܪ̈ܢܐ. ܘܠܐ ܡܕܟܘܪܐ ܐܦ ܫܢ̈ܐ ܚܪܝܦܐ، ܟܟ̈ܐ ܚܪܝܦܐ ܩܛܘܥܐ ܠܒܣܪܐ ܡܐܟ ܕܐܒܐ ܘܬܥܠܐ، ܝܢ ܚܕܟܡܐ ܦܨܠܐ ܐܚܪܢܐ ܕܢܡܪܐ ܕܐܝܬ ܠܗ ܚܕܟܡܐ شكل مخطط ܕܡܥܕܪܢܝ ܠܗ ܬܐ ܡܛܫܝܬܐ ܕܓܢܗ ܓܘ ܚܕܟܡܐ ܡܚܕܘܪܐ ܬܐ ܕܡܣܗܠܝ ܠܗ ܥܡܠܝܬܐ ܕܕܒܩܬܐ ܕܕܒܚܐ. ܐܝܟ ܗܘ ܠܐ ܡܕܟܘܪܐ ܚܕܟܡܐ ܫܘܡܗ̈ܐ ܡܣܗܠܝ ܠܗ ܥܡܠܝܬܐ ܕܦܝܫܬܐ ܕܣܪ̈ܘܚܐ ܥܠ ܚܝܘܬܐ، ܘنفس الوقت ܡܣܗܠܝ ܠܗ ܥܡܠܝܬܐ ܕܕܒܚܐ ܬܐ ܚܡܝܬܐ ܕܓܢܗ ܡܢ ܒܪܝܐ ܣܪ̈ܘܚܐ. ܘܠܐ ܡܪܐ ܦܝܫܬܐ ܕܒܪܝܐ ܚܝܐ ܣܪܘܚܐ ܟܠܝܐ ܥܠ ܡܨܝܬܐ ܘܢܨܝܚܘܬܐ ܓܘ ܚܙܝܬܐ ܕܬܘܪܣܝܐ. ܐܠܐ ܣܢܕܐ ܦܝܫܬܐ ܕܕܒܚܐ ܥܠ ܚܝܘܬܐ ܥܠ ܡܨܝܬܐ ܕܠܐ ܡܦܠܬܐ ܕܒܚܐ. ܥܠ ܗܕܐ ܐܝܬ ܓܒ ܚܝܘܬ̈ܐ ܐܘܪ̈ܚܬܐ ܣܓܝܐ̈ܐ ܕܠܐ ܡܦܠܬܐ ܕܒܚܐ ܐܘ ܠܥܪܩܬܐ ܪܚܩܐ ܡܢ ܒܪܝܐ ܣܪܘܚܐ. ܚܕܟܡܐ ܒܪܝܐ ܚܝܐ ܡܨܝ ܥܪܩܬܐ ܥܕܢ ܕܩܪܒܝ ܡܢܝܗܝ ܒܪܝܐ ܚܝܐ ܣܪܘܚܐ، ܘܚܕܟܡܐ ܐܚܪ̈ܢܐ ܟܠܝ ܕܪܩܘܒܠ ܥܡܠܝܬܐ ܕܕܝܩܘܬܐ ܛܫܝܬܐ ܐܘ ܕܡܝܘܬܐ ܠܐܣܟܡܐ ܕܡܢܕܝ ܕܠܐ ܦܐܫ ܐܟܝܠܐ. ܐܪܐ ܡܨܐ ܕܩܛܘܣܐ ܚܙܐ ܕܣܪܥܘܦܐ، ܘܚܕܟܡܐ ܒܪܝܐ ܚܝܐ ܣܡܢ̈ܐ ܐܝܟ ܐܘܪܕܥܐ ܡܘܒܝܢ̈ܐ ܓܘ ܐܣܟܡܐ ܡܦܠܚܝ ܓܘܢܝܗܝ ܣܪܘܚܐ ܪܒܐ ܩܐ ܙܗܪܬܐ ܕܒܪܝܐ ܚܝܐ ܐܚܪ̈ܢܐ ܡܢ ܣܡܝܗܝ. ܘܠܐ ܡܪܐ شطارة ܝܢ ذكاء ܕܒܪܝܐ ܣܪܘܚܐ ܝܠܗ ܓܘ ܚܙܝܬܐ ܕܐܘܪܚܐ ܠܕܒܩܬܐ ܕܕܒܚܐ. نفس الوقت شطارة ܝܢ ܕܐܡܪܚ ܐܘ ܫܒܝܠܐ ܒܘܫ ܛܒܐ ܬܐ ܕܒܚܐ ܝܠܗ ܬܐ ܕܚܙܐ ܠܗ دائما ܚܕ ܫܒܝܠܐ ܬܐ ܛܫܝܬܐ ܝܢ ܥܪܩܬܐ ܡܢ ܒܪܝܐ ܣܪܘܚܐ. نفس الوقت ܘܠܐ ܡܕܟܘܪ ܟܠܝܗܝ ܒܪܝܐ ܚܝܐ ܠܝܬ ܠܗܝ قدرة ܬܐ ܕܥܪܩܝ ܡܢ ܒܪܝܐ ܣܪܘܚܐ، ܦܠܕܐܘܐ ܣܒܒ ܚܕܟܡܐ ܡܢܝܗܝ ܡܦܠܚܝ ܚܕܟܡܐ وسائل ܐܚܪ̈ܢܐ. ܚܕ ܡܢ ܕܐܢ وسائل ܛܫܝ ܠܗ ܓܢܝܗܝ ܓܘ ܡܚܕܘܪܐ ܚܕܟܡܐ ܐܣܟܡܐ ܕܡܕܡܝ ܠܓܘܫܡܐ، ܡܐܟ ܐܟܐ ܣܪܥܘܦܬܐ ܘܠܐ ܬܘܬܐ ܒܪܫ ܛܪܦܐ ܕܐܝܠܢܐ ܗܘܠܗ ܥܒܕܬܐ ܡܐܟ تنكر ܬܐ ܕܠܐ ܡܒܝܢܐ ܬܐ ܒܪܝܐ ܣܪܘܚܐ. ܝܢ ܚܕܟܡܐ أنواع ܕܦܩܥ̈ܐ ܝܢ ܐܘܪ̈ܕܥܐ، ܐܦܢ ܠܐ ܗܘܝ ܣܡܢ̈ܐ، ܡܓܘܢܢܝ ܠܓܘܫܡܐ ܝܢ ܡܫܚܠܦܝ ܠܐܣܟܡܐ ܬܐ ܕܡܫܒܝ ܠܗ ܓܢܝܗܝ ܒܚܕܟܡܐ ܐܘܪ̈ܕܥܐ ܣܡܢ̈ܐ ܬܐ ܕܡܪܚܩܝ ܠܗ ܓܢܝܗܝ ܡܢ ܒܪܝܐ ܚܝܐ ܣܪܘܚܐ ܬܐ ܕܠܐ ܦܝܫܝ ܐܟܝܠܐ. ܦܗܕܟܐ ܟܠ ܚܕ ܒܪܝܐ ܚܝܐ ܐܝܬ ܠܗ ܚܕ ܫܒܝܠܐ ܬܐ ܚܡܝܬܐ ܡܢ ܒܪܝܐ ܚܝܐ ܣܪܘܚܐ. ܐܝܬܠܢ ܕܝܠܝܬܐ ܐܚܪܬܐ ܝܢ ܕܐܡܪܚ ܚܕ ܡܢ ܫܘܡܗ̈ܐ ܐܚܪ̈ܢܐ ܬܐ ܒܪܝܐ ܚܝܐ ܣܪܘܚܐ ܝܠܗ ܕܡܝܘܬܐ. ܟܐ ܢܦܠ ܢܚܠܐ ܓܘ ܡܣܬܪܢܘܬܐ ܕܪܩܘܒܠ ܒܪܝܐ ܚܝܐ ܣܪܘܚܐ، ܘܡܢ ܡܣܬܪܢܘܬܐ ܕܢܚܠܐ ܥܝܕܐ ܐܘ ܕܡܝܘܬܐ. ܣܘܟܠܐ ܝܠܗ ܩܝܡܬܐ ܕܐܕܫ̈ܐ ܕܒܪܝܐ ܚܝܐ ܠܐ ܡܢܚܝܢܐ، ܕܡܝܘܬܐ ܕܐܕܫ̈ܐ ܡܢ ܒܪܝܐ ܚܝܐ ܣܡܢ̈ܐ ܐܘ ܣܢܝܢ̈ܐ. ܡܦܪܝ ܒܪܝܐ ܚܝܐ ܠܐ ܡܢܚܝܢܐ ܚܡܝܬܐ ܠܢܘܫܐ ܒܐܘܪܚܐ ܕܕܡܝܘܬܐ، ܘܣܘܓ ܐܡܐ ܕܚܒܫ ܥܠ ܕܒܒܐ ܕܡܝܢܐ ܒܒܪܝܐ ܚܝܐ ܩܢܛܝܐ. ܚܘܘܐ ܡܠܟܝܐ ܗܘ ܕܡܒܝܢ ܘܠܐ ܡܘܚܙܐ ܠܗ ܓܘ ܐܣܟܡܐ ܕܗܘܐ ܚܘܘܐ ܡܪܓܢܝܐ ܣܡܢܐ، ܐܦ ܗܘ ܕܝܠܗ ܡܘܚܙܐ ܠܗ ܛܠܢ. ܚܪܬܐ ܐܝܬ ܐܣܟܡܐ ܐܚܪܢܐ ܡܢ ܕܡܝܘܬܐ ܝܠܗ ܡܒܝܢܬܐ ܬܪܝܢ ܐܕܫ̈ܐ ܐܘ ܝܬܝܪ ܡܢ ܒܪܝܐ ܚܝܐ ܩܢܛܝܐ ܓܘ ܨܘܪܬܐ، ܓܘ ܨܘܪ̈ܝܬܐ ܕܡܝܢ̈ܐ. ܩܐ ܛܘܦܣܐ ܒܪܝܐ ܚܝܐ ܐܕܫ̈ܐ ܣܓܝܐ̈ܐ ܡܢ ܕܒܫ̈ܐ ܘܕܒܘܪ̈ܐ ܕܡܝܢ̈ܐ ܓܘ ܚܛܐ ܫܥܘܬܢܝܐ ܘܟܘܡܐ ܡܫܚܠܦܢܐ ܡܘܬܪܢܐ ܗܕܐ ܕܡܝܘܬܐ ܥܠ ܟܠ ܐܕܫܐ ܡܢ ܐܕܫ̈ܐ ܕܒܪܝܐ ܚܝܐ ܡܬܚܡܐ، ܣܒܒ ܒܪܝܐ ܣܪܘܚܐ ܕܩܒܠ ܦܪܕܐ ܡܢ ܚܕ ܐܕܫܐ ܪܚܩ ܡܢܗ، ܐܦ ܪܚܩ ܡܢ ܡܐ ܕܕܡܐ ܠܗ. ܐܟܐ ܗܘܠܗ ܒܐܡܪܐ ܢܦܠ ܢܟܠܐ، ܗܘܠܗ ܩܨܕܐ ܒܢܟܠܐ، ܝܥܢܝ خدعة. ܐܟܐ خدعة ܐܝܟܐ ܝܠܗ؟ ܝܥܢܝ ܓܘ ܡܣܬܪܢܘܬܐ. ܚܕܟܡܐ ܒܪ̈ܝܐ ܚܝ̈ܐ ܐܚܪ̈ܢܐ ܡܦܠܚܝ خدعة ܝܢ تنكر، ܝܢ ܕܐܡܪܚ ܕܡܝܘܬܐ، تشابه ܝܢ تنكر، ܬܕܚܡܝ ܠܗ ܓܢܗ ܝܢ ܬܕܚܕܥܝ ܠܗ ܒܪܝܐ ܚܝܐ ܣܪܘܚܐ. ܦܗܘܠܗ ܡܘܕܟܪܐ ܚܕܟܡܐ ܛܘܦܣ̈ܐ، ܗܘܠܗ ܒܐܡܪܐ مثلا ܚܘܘܐ ܡܠܟܝܐ ܟܐ ܡܕܡܐ ܠܗ ܓܢܗ ܕܝܗ ܒܚܘܘܐ ܡܪܓܢܝܐ ܗܘ ܕܝܠܗ ܣܡܢܐ، ܬܡܐ ܕܡܪܚܩ ܠܗ ܓܢܗ ܕܝܗ ܡܢ ܒܪܝܐ ܚܝܐ ܣܪܘܚܐ ܘܬܕܠܐ ܦܐܫ ܕܒܚܐ. نفس الوقت ܗܘܠܗ ܒܐܡܪܐ ܕܚܕܟܡܐ ܐܕܫ̈ܐ ܡܢ ܕܒܫ̈ܐ ܝܢ ܡܢ ܕܒܘܪ̈ܐ ܝܢ ܙܪܩܛܐ ܟܐ ܩܝܡܝ ܒܕܡܝܘܬܐ، ܝܢ ܕܐܡܪܚ تشابه ܝܢ تنكر ܕܓܢܗ ܒܓܘܢܐ ܕܓܘܫܡܐ ܕܚܕܟܡܐ ܐܕܫ̈ܐ ܣܡܢ̈ܐ. ܝܥܢܝ ܐܦܢ ܗܘ ܚܕ ܐܕܫܐ ܠܐ ܣܡܢܐ، ܟܐ ܡܕܡܐ ܠܗ ܓܢܗ ܕܝܗ ܠܚܕ ܐܕܫܐ ܣܡܢܐ ܐܚܪܢܐ، ܬܐ ܚܡܝܬܐ ܕܢܦܫܐ ܕܝܗ، ܬܕܠܐ ܦܐܫ ܕܒܚܐ ܘܬܕܡܪܚܩ ܠܗ ܓܢܗ ܕܝܗ ܡܢ ܒܪܝܐ ܚܝܐ ܣܪܘܚܐ. ܐܟܐ ܗܘܠܗ ܡܚܙܘܝܐ ܠܢ ܪܫܡܐ ܚܘܘܐ ܡܪܓܢܝܐ، ܚܘܘܐ ܡܠܟܝܐ. ܚܘܘܐ ܡܠܟܝܐ ܝܗܘܐ تنكر، ܬܕܡܚܙܐ ܠܗ ܓܢܗ ܕܝܗ ܚܘܘܐ ܡܪܓܢܝܐ، ܬܕܡܪܚܩ ܠܗ ܒܪܝܐ ܣܪܘܚܐ ܡܢ ܓܢܗ. ܐܝܬܠܢ ܚܕ ܦܘܥܠܐ ܐܚܪܢܐ ܕܒܪܝܐ ܚܝܐ، ܐܝܬܠܢ ܦܘܥܠܐ ܒܝܢ ܝܥܝܬܐ ܘܐܟܠܢ̈ܐ ܕܥܙܒܐ. ܐܝܬܠܢ ܐܟܠܢ̈ܐ ܕܥܙܒܐ ܡܢܝ ܝܠܗܝ؟ ܒܪܝܐ ܚܝܐ ܕܐܟܠܝ ܝܥܝܬܐ. ܐܝܬܠܢ ܩܪܝ ܚܝܘܬ̈ܐ ܕܬܪܣܝ ܥܠ ܝܥܝܬܐ ܐܟܠܢ̈ܐ ܕܥܙܒܐ. ܘܡܕܫܢܝ ܝܕܘܥܐ ܕܡܚܕܘܪܐ ܥܝܕܐܝܬ ܐܣܘܪܐ ܒܝܢ ܝܥܝܬܐ ܘܐܟܠܢ̈ܐ ܕܥܙܒܐ. ܐܟܐ ܐܣܟܝܡܐ ܕܣܪܚܬܐ. ܝܥܢܝ ܒܪܝܐ ܚܝܐ ܕܐܟܠܝ ܝܥܝܬܐ ܡܫܡܗܝ ܠܗܝ ܐܟܠܢ̈ܐ ܕܥܙܒܐ. ܘܝܕܘܥܐ ܗܘܠܗ ܡܚܘܕܕ ܠܗ إنه ܐܟܠܬܐ ܕܥܙܒܐ ܚܕ نوع من أنواع ܕܣܪܘܚܘܬܐ. ܡܙܘܕ ܠܗܘܢ ܝܥܝܬܐ ܒܡܟܝܢܢܬܐ ܚܡܝ ܠܗܘܢ ܡܢ ܕܦܝܫܝ ܐܟܝܠܐ ܐܝܬ ܪܘܟܒܐ ܡܣܬܪܢܐ ܐܝܟ ܟܘܒܐ ܚܪܘܦܐ ܘܡܣܬܘܢܝܬܐ ܕܒܘܩ ܘܘܪܩܐ ܚܝܠܢܐ، ممكن ܕܥܒܕܝ ܐܟܠܢ̈ܐ ܕܝܥܝܬܐ ܝܬܝܪ ܥܣܩܘܬܐ. ܕܐܟܝ ܕܚܝܘܬܐ ܝܢ ܒܪܢܫܐ ܐܝܬ ܠܗ ܚܕܟܡܐ ܫܒܝܠܐ ܕܡܣܬܪܢܘܬܐ ܘܚܡܝܬܐ، نفس الوقت ܝܥܝܬܐ ܗܘܠܗ ܡܙܘܕܐ ܒܚܕܟܡܐ ܡܟܝܢܢܬܐ ܬܕܚܡܝ ܠܗ ܓܢܗ ܡܢ ܒܪܝܐ ܣܪܘܚܐ ܬܕܠܐ ܦܝܫܝ ܐܟܝܠܐ. ܗܘܠܗ ܡܕܟܘܪܐ ܚܕܟܡܐ ܪܘܟܒܐ ܡܣܬܪܢܐ، ܝܥܢܝ ܐܝܬ ܠܗ ܚܕܟܡܐ مركبات ܕܡܣܬܪܢܘܬܐ، ܐܝܟ ܟܘܒܐ ܟܬܘܐ ܚܪܘܦܐ، ܝܢ ܡܣܬܘܢܝܬܐ ܕܒܘܩܐ، ܕܒܘܫܐ، ܝܢ ܐܝܬ ܠܗ ܘܪܩܐ ܚܝܠܢܐ. ܐܢܐ وسائل ܫܒܩܝ ܠܗ ܝܥܝܬܐ ܬܕܗܘܝ ܝܬܝܪ ܥܣܩܘܬܐ ܬܕܦܝܫܝ ܐܟܝܠܐ. ܡܘܙܝܕ ܠܗ ܝܥܝܬܐ ܐܦ ܒܟܢܘܫܬܐ ܡܣܬܪܢܬܐ ܟܝܡܝܝܬܐ، ܟܕ ܨܢܥܐ ܡܦܪܝܢܐ ܡܛܦܣܢܐ ܒܗܘܠܐ ܟܝܡܝܝܐ ܩܪܝ ܡܪܟܒܐ ܬܪܝܢܐ. ܝܥܢܝ ܫܒܘܩ ܡܢ ܕܐܢܐ مركبات ܝܠܗ موجود ܓܘ ܓܘܫܡܐ ܕܝܥܝܬܐ، ܒܠܟܐ ܕܚܕܟܡܐ ܐܕܫ̈ܐ ܡܢ ܝܥܝܬܐ ܗܘܐ ܠܗ ܚܕ ܐܕܫܐ ܡܢ ܡܣܬܪܢܘܬܐ ܟܝܡܝܝܬܐ ܕܦܝܫܝ ܡܫܘܡܗܐ ܗܘܠܐ ܟܝܡܝܝܐ ܝܢ ܡܪܟܒܐ ܬܪܝܢܐ. ܐܢܝ ܝܠܗܝ ܗܘܠܐ ܣܡܢ̈ܐ ܘܡܢܚܝܢ̈ܐ، ܐܢܐ ܝܗܒܝ ܚܕܟܡܐ مواد سامة ومضرة، ܐܘ سني الطعم، ܝܥܢܝ ܛܥܡܐ ܝܠܗ ܗܘ ܒܣܝܡܐ، ܗܘܠܗ ܡܘܕܟܪܐ نيكوتين ܣܡܢܐ ܠܪܚܫܐ ܘܐܝܬ ܓܘ ܛܪܦܐ ܕܬܘܬܢܐ. ܝܥܢܝ ܛܪܦܐ ܕܬܘܬܢ ܐܝܬ نيكوتين ܓܘܗ، ܚܕ مادة سامة ܝܠܗ، ܬܐ ܪܒܐ ܐܕܫ̈ܐ ܡܢ أنواع ܕحشرات ܦܬܚܐ، ܡܪܚܩ ܠܗ ܬܘܬܢܐ حشرات ܐܘܪܚܐ ܕܣܡܘܬܐ ܕܐܝܬ ܓܘ نيكوتين. ܘܪܦܝ ܐܝܠܢܐ ܕܣܢܕܝܢܐ ܣܡܢܐ ܗܘܠܐ ܟܝܡܝܝܐ ܡܢܚܝܢܐ، ܡܒܪܐ ܛܦܚܐ ܓܠܕܝܐ ܠܣܘܓܐ ܕܐܢܫ̈ܐ. نفس الوقت ܗܘܠܗ ܡܘܕܟܪܐ ܚܕܟܡܐ ܛܘܦܣ̈ܐ ܐܝܟ ܐܝܠܢܐ ܕܣܢܕܝܢܐ ܡܪܦܝ ܚܕܟܡܐ مواد سامة، ܡܒܪܝ حساسية ܝܢ طفح جلدي ܓܘ ܒܪܢܫܐ، ܦܒܐܝܐ وسيلة ܡܪܚܩܝ ܠܗ ܒܪܝܐ ܚܝܐ ܡܢ ܓܢܗ. ܚܪܬܐ ܐܝܬܠܢ ܣܓܝܐܐ ܡܢ ܗܕܐ ܡܪܟܒܐ ܬܪܝܢܐ ܡܦܠܚܝܬܐ ܐܣܝܐ، ܐܝܬ ܡܢܝܢܐ ܓܘܪܐ ܡܢ ܕܪܡܢ̈ܐ ܐܝܟ مورفين ܘكودين ܡܒܘܥܐ ܝܠܗ ܡܢ ܗܘܠܐ ܟܝܡܝܝܐ ܝܥܝܬܢܝܐ. ܝܥܢܝ ܫܒܘܩ ܡܢ ܐܢܐ ܡܪܟܒܐ ܬܪܝܢܐ ܟܝܡܝܝܐ ܕܝܠܗ وسائل الدفاع ܕܝܥܝܬܐ، ܬܕܡܪܚܩܝ ܠܗ ܒܪܝܐ ܚܝܐ ܣܪܘܚܐ، ܐܝܬ ܠܗ ܚܕܟܡܐ ܡܦܠܚܝܬܐ ܐܣܝܐ ܟܕ ܡܢܝܢܐ ܓܘܪܐ ܡܢܝܗܝ ܦܝܫܝ ܡܘܦܠܚܐ ܐܝܟ ܕܪܡܢ̈ܐ ܡܐܟ كودين ܘمورفين، ܕܝܠܗ ܡܒܘܥܐ ܝܥܝܬܢܝܐ، ܕܦܝܫܝ ܡܘܦܠܚܐ ܐܝܟ ܗܘܠܐ ܟܝܡܝܝܐ. ܐܝܬܠܢ ܐܕܫܐ ܐܚܪܢܐ ܡܢ ܐܕܫ̈ܐ ܕܡܬܟܦܠܢܘܬܐ، ܝܠܗ ܡܛܦܠܢܘܬܐ، التطفل. ܡܛܦܠܢܘܬܐ ܝܠܗ ܦܘܥܠܐ ܒܝܢ ܐܕܫ̈ܐ ܡܢ ܒܪܝܐ ܚܝܐ ܕܡܐ ܦܨܠܐ ܣܪܘܚܝܐ. ܝܥܢܝ ܠܐ ܝܠܗ علاقة ܕܣܪܘܚܘܬܐ، إنما ܡܬܕܡܝܢܬܐ ܝܠܗ ܒܣܪܘܚܘܬܐ. ܡܡܪܥ ܓܘܗ ܚܕ ܦܪܕܐ، ܐܠܐ ܫܩܠ ܝܘܬܪܢܐ ܦܪܕܐ ܐܚܪܢܐ. ܓܘ ܡܬܛܦܠܢܘܬܐ ܦܐܫ ܝܕܝܥܐ ܚܕ ܡܢܝܗܝ ܡܛܦܠܢܐ، ܗܘ ܕܬܪܣܐ ܥܠ ܦܪܕܐ ܐܚܪܢܐ ܦܐܫ ܝܕܝܥܐ ܡܩܦܠܢܐ. ܓܘ ܕܐܝ علاقة ܕܡܬܛܦܠܢܘܬܐ، ܟܐ ܗܘܝ ܬܪܝ ܒܪ̈ܝܐ ܚܝ̈ܐ، ܚܕ ܒܪܝܐ ܚܝܐ ܡܬܪܣܐ ܥܠ ܒܪܝܐ ܚܝܐ ܐܚܪܢܐ. ܒܪܝܐ ܚܝܐ ܕܡܬܪܣܐ، ܩܪܝ ܠܗ ܫܡܐ ܕܝܗ ܡܬܛܦܠܢܐ، ܘܒܪܝܐ ܚܝܐ ܐܚܪܢܐ ܕܡܬܪܣܐ ܥܠܗ، ܟܐ ܦܐܫ ܩܪܝܐ ܡܬܩܒܠܢܐ. ܓܘ ܕܐܝ علاقة، ܚܕ ܒܪܝܐ ܚܝܐ ܕܝܠܗ ܡܬܛܦܠܢܐ ܟܐ ܩܢܐ ܠܝܘܬܪܢܐ، ܘܒܪܝܐ ܚܝܐ ܕܝܠܗ ܡܩܒܠܢܐ ܟܐ ܩܢܐ ܠܢܚܝܢܐ ܡܢ ܛܦܠܢܐ. ممكن ܡܬܒܬܐ ܕܒܪܝܐ ܚܝܐ ܡܛܦܠܢܐ ܒܬ ܟܠܬܐ ܠܐܝܟܢܝܘܬܐ ܕܦܘܥܠܐ ܥܡ ܡܩܒܠܢܐ ܓܘ ܬܪܝ ܟܢܘܫܝܬ̈ܐ ܪ̈ܫܝܐ. ܝܥܢܝ حسب تفاعل ܝܢ ܫܬܐ ܝܢ ܕܐܡܪܚ تأثير ܕܡܬܛܦܠܢܐ، ܐܝܬܠܢ ܡܨܝܬܐ ܕܡܩܣܡܚ ܠܗ ܠܬܪܝ ܐܕܫ̈ܐ ܐܣܝ̈ܐ. ܝܠܗ ܡܛܦܠܢ̈ܐ ܒܪܝܐ، ܐܢܝ ܕܚܝܝ ܥܠ ܫܛܚܐ ܒܪܝܐ ܕܓܘܫܡܐ ܕܡܩܒܠܢܐ ܕܠܐ ܥܒܪ ܠܗ، ܘܠܐ ܡܘܕܟܪ ܛܘܦܣܐ، ܡܟ ܩܪܕܐ ܕܝܠܗ ܚܕ حشرة ܙܥܘܪܬܐ، ܘܦܘܪܕܥܢܐ، ܘܩܠܡܐ، ܘܥܠܩܐ، ܘܒܩܐ. ܐܢܐ ܚܝܝ ܥܠ ܫܛܚܐ ܒܪܝܐ ܕܓܘܫܡܐ ܕܡܩܒܠܢܐ. ܐܕܫܐ ܐܚܪܢܐ، ܡܛܦܠܢ̈ܐ ܓܘܝܐ، ܐܢܝ ܕܚܝܝ ܓܘܝܐ ܕܓܘܫܡܐ ܕܡܩܒܠܢܐ، ܐܝܟ ܒܟܬܝܪܝܐ ܡܒܪܝܢܬܐ ܠܡܪܥܐ، ܘܒܟܝܪܬܐ، ܐܝܟ ܡܬܛܦܠܢ̈ܐ ܕܡܠܪܝܐ ܘܬܘܠܥܐ ܙܘܠܝܐ، ܡܨܝܢܬܐ ܠܡܬܛܦܠܢ̈ܐ ܕܡܥܒܕܝ ܓܘ ܚܕ ܥܕܢܐ ܡܪܝܡܐܝܬ ܘܒܚܝܠܐ ܓܘ ܚܘܠܡܢܐ ܕܡܩܒܠܢܐ ܘܦܪܝܬܐ. ܡܩܒܠܢ̈ܐ ܓܘܝܐ ܐܢܝ ܝܠܗ ܕܚܝܝ، عفوا، ܡܛܦܠܢ̈ܐ ܓܘܝܐ ܝܠܗ ܐܢܝ ܡܛܦܠܢ̈ܐ ܕܚܝܝ ܓܘܝܐ ܕܓܘܫܡܐ ܕܒܪܝܐ ܡܩܒܠܢܐ، ܘܠܐ ܡܘܕܟܪ ܡܟ ܒܟܬܝܪܝܐ ܝܢ ܕܘܕܐ، ܐܢܐ ܟܠܝܗܝ ܡܒܪܝ ܡܪܥܐ ܓܘܝܐ ܕܓܘܫܡܐ ܕܒܪܢܫܐ، ܘܠܐ ܡܪܐ ܟܠܝܗܝ ܐܕܫ̈ܐ ܕܡܛܦܠܢ̈ܐ ܡܥܒܕܝ ܓܘ ܚܕ ܥܕܢܐ ܡܪܝܡܐܝܬ ܒܚܝܠܐ ܓܘܪܐ ܓܘ ܚܘܠܡܢܐ ܕܡܩܒܠܢܐ ܘܦܪܝܬܐ. ܝܥܢܝ ܐܝܬܠܗ تأثير ܠصحة ܕܡܩܒܠܢܐ ܝܢ ܓܘ ܦܪܝܬܐ. ܐܝܬܠܢ ܦܘܥܠܐ ܐܚܪܢܐ ܕܝܠܗ ܡܘܪܝܐ ܝܢ منافسة. ܡܦܪܐ ܡܘܪܝܐ ܡܢ ܡܦܠܚܬܐ ܕܬܪܝܢ ܐܕܫ̈ܐ ܡܪ̈ܝܢܐ ܐܘ ܝܬܝܪ ܡܢ ܒܪܝܐ ܚܝܐ ܓܘ ܚܕ ܥܕܢ ܚܕܐ ܡܥܠܐ ܡܬܚܒܐ. ܝܥܢܝ ܡܘܪܝܐ منافسة ܝܠܗ ܒܪܝܐ ܒܝܢ ܬܪܝܢ ܐܕܫ̈ܐ ܡܪ̈ܝܢܐ متسابقين ܝܢ متنافسين ܐܘ ܝܬܝܪ ܡܢ ܒܪܝܐ ܚܝܐ ܓܘ ܚܕ ܥܕܢܐ ܥܠ ܚܕ ܡܥܠܐ. ܝܥܢܝ ܒܪܝܐ منافسة ܝܢ سباق ܒܝܢ ܐܕܫ̈ܐ ܕܒܪܝܐ ܚܝܐ ܥܠ نفس ܕمصدر ܓܘ ܚܕ ܕܘܟܐ محدودة. ܪܦܝ ܚܕܟܡܐ ܐܕܫ̈ܐ ܕܒܪܝܐ ܚܝܐ ܣܡܐ ܓܘ ܥܦܪܐ ܘܡܟܠܝ ܒܐܗܐ ܦܪܕܐ ܡܢ ܐܕܫ̈ܐ ܐܚܪ̈ܢܐ ܡܢ ܒܪܝܐ ܚܝܐ ܕܡܘܬܪܢܝ ܒܥܒܕܘܬܐ ܓܘܪܬܐ ܡܢ ܡܥܠܐ ܡܬܚܒܐ، ܐܠܐ ܫܒܩܝ ܩܬܝܗܝ ܣܗܡܐ ܩܠܝܠܐ ܡܢ ܡܥܠܐ. ܝܥܢܝ ܚܕ ܡܢ وسائل ܕمنافسة ܝܢ ܡܘܪܝܐ ܕܓܕܫܐ ܓܘ ܟܢܘܫܬܐ، ܘܠܐ ܡܪܐ ܚܕܟܡܐ ܒܪܝܐ ܚܝܐ ܡܪܦܝ ܚܕܟܡܐ ܣܗܘܠܐ ܣܡܢ̈ܐ ܝܢ ܚܕܟܡܐ مواد ܡܢܚܝܢ̈ܐ ܕܕܡܐ ܡܒܨܪܝ ܠܗ ܝܘܬܪܢܐ ܡܢ ܚܕ ܡܥܠܐ ܡܬܚܒܐ ܬܐ ܒܪܝܐ ܚܝܐ ܐܚܪܢܐ، ܐܠܐ ܫܒܩܝ ܩܐܠܗ ܚܕ ܣܗܡܐ ܩܠܝܠܐ ܡܢ ܡܥܠܐ. ܬܟܠܝ ܝܕܘܥܐ ܕܡܚܕܘܪܐ ܥܠ ܕܘܓܡܐ ܕܡܪܚܩܬܐ ܡܘܪܝܬܐ. ܝܥܢܝ علماء ܝܬܟܠܝ ܥܠ ܡܪܚܩܬܐ ܡܘܪܝܬܐ. ܫܡܗܬܐ ܕܐܝܟܢܝܘܬܐ ܕܦܐܫ ܓܘܗ ܡܪܚܩܬܐ ܕܐܕܫ̈ܐ ܡܢ ܒܪܝܐ ܚܝܐ ܓܘ ܟܢܘܫܬܐ ܚܝܘܬܢܝܬܐ ܒܣܒܒ ܡܘܪܝܐ ܥܠ ܡܥܠܐ ܡܬܚܒܐ. ܝܥܢܝ علماء ܘܠܐ ܚܙܝ ܠܗ ܐܝܐ إنه ܝܬܟܠܝ ܐܠܗ ܕܝܗ ܓܘ دراسة ܕܝܗܝ، ܝܚܙܝ ܚܕܟܡܐ ܒܪܝܐ ܚܝܐ ܝܡܦܠܚܝ وسيلة ܕܡܪܚܩܬܐ ܡܘܪܝܬܐ. ܝܥܢܝ ܡܦܠܚܝ ܚܕܟܡܐ ܐܘܪ̈ܚܬܐ ܡܟ ܕܡܘܕܟܪܢ إنه ܡܪܦܝܬܐ ܕܣܡܐ ܓܘ ܚܕ ܕܘܟܐ، ܓܘ ܚܕ ܡܥܠܐ ܡܬܚܒܐ، ܬܕ ܡܪܚܩܝ ܠܗ ܒܪܝܐ ܚܝܐ ܐܚܪܢܐ ܕܝܠܗ ܓܘ ܐܝܟܢܝܘܬܐ ܕܡܘܪܝܐ ܥܡܝܗܝ. ܐܝܬܠܢ ܡܘܪܝܐ ܘܪܘܟܒܐ ܕܟܢܘܫܬܐ ܚܝܘܬܢܝܬܐ. ܐܬܚ ܚܙܚ ܡܐ ܝܠܗ ܓܪܐ ܕܡܘܪܝܐ ܓܘ ܪܘܟܒܐ ܕܟܢܘܫܬܐ ܚܝܘܬܢܝܬܐ. ܚܒܫ ܡܘܪܝܐ ܡܥܒܕܢܐ ܐܢܢܩܝܐ ܓܘ ܟܝܢܘܬܐ ܕܟܢܘܫܬܐ ܚܝܘܬܢܝܬܐ، ܘممكن ܕܫܚܠܦܐ ܬܪܨܬܐ ܕܟܢܘܫܬܐ ܚܝܘܬܢܝܬܐ ܡܪܐ ܡܘܪܝܐ ܒܐܘܪܚܐ ܕܡܪܚܩܬܐ ܡܘܪܝܬܐ. ܐܦ ܡܨܝܢܬܐ ܠܟܢܘܫܝܬ̈ܐ ܡܘܪܝܝ̈ܐ ܕܥܒܕܝ ܫܘܚܠܦ̈ܐ ܓܘ ܦܨܠܐ ܚܝܘܬܢܝܐ ܘܫܘܚܠܦ̈ܐ ܓܘ ܪܘܟܒܐ ܨܘܪܬܢܝܐ ܡܒܨܪܝ ܡܢ ܚܘܦܛܐ ܕܡܘܪܝܐ. ܝܥܢܝ ܡܘܪܝܐ ܐܝܬܠܗ دور ܓܘ ܟܝܢܘܬܐ ܕܟܢܘܫܬܐ ܚܝܘܬܢܝܬܐ. ܝܥܢܝ ܡܘܪܝܐ ܚܕ ܥܡܘܠܐ ܡܥܒܕܢܐ ܝܠܗ ܥܠ ܟܢܘܫܬܐ ܚܝܘܬܢܝܬܐ. ܟܐ ܡܥܒܕ ܚܕܟܡܐ ܫܘܚܠܦ̈ܐ، ܐܢܐ ܫܘܚܠܦ̈ܐ ܒܐܘܪܚܐ ܕܡܪܚܩܬܐ ܡܘܪܝܬܐ. ܐܦ ܐܝܬܠܗ قدرة ܝܢ ܡܨܝܢܐ ܝܠܗ ܕܥܒܕ ܫܘܚܠܦܐ ܓܘ ܦܨܠܐ ܚܝܘܬܢܝܐ ܝܢ ܫܘܚܠܦ̈ܐ ܨܘܪܬܢܝ̈ܐ ܟܐ ܡܒܨܪܝ ܡܢ ܚܘܦܛܐ ܕܡܘܪܝܐ. ܓܢܗ ܡܘܪܝܐ ܕܗܘܐ ܥܠ ܥܫܝܢܘܬܐ ܒܝܢ ܬܪܝ ܐܕܫ̈ܐ ܒܪܝܐ ܚܝ̈ܐ ܡܪܝ ܐܣܘܪܐ ܚܝܠܢܐ ܕܣܢܩܝ ܡܥܠܝܬ̈ܐ. ܝܥܢܝ ܡܘܪܝܐ ܐܝܡܢ ܝܗܘܐ ܥܫܝܢܐ ܘܚܝܠܢܐ، ܐܝܓܗ ܕܟܐ ܓܕܫ ܒܝܢ ܬܪܝ ܐܕܫ̈ܐ ܕܒܪܝܐ ܚܝ̈ܐ ܥܠ ܚܕ ܡܥܠܝܬ̈ܐ. ܥܕܢ ܕܗܘܝ ܡܚܕܕܐ ܐܕܫ̈ܐ ܡܢ ܒܪܝܐ ܚܝ̈ܐ ܕܡܝܢ̈ܐ، ܡܦܠܚ ܟܠ ܐܕܫܐ ܡܢܝܗܝ ܣܗܡܐ ܡܬܚܒܐ ܡܢ ܡܥܠܐ ܡܬܚܒܐ، ܩܪܐ ܦܨܠܐ ܕܡܦܠܚܬܐ ܕܡܥܠܐ ܐܗܐ ܦܘܠܓܐ ܕܡܥܠܐ. ܝܥܢܝ ܐܝܓܗ ܕܗܘܝ ܬܪܝ ܒܪܝܐ ܚܝ̈ܐ ܣܢܝܩܐ ܠنفس ܕܡܥܠܐ، ܓܘ نفس ܕܘܟܬܐ ܡܬܚܒܬܐ، ܟܐ ܩܝܡܝ ܒܡܦܠܚܬܐ ܕܐܢܐ ܡܥܠܐ ܒܝܢܬܝܗܝ. ܦܐ ܐܟܐ ܥܒܪܐ ܐܟܐ ܡܘܪܝܐ ܒܝܢ ܕܐܢܐ ܬܪܝ ܡܒܨܪܝ ܠܗ ܟܡܝܘܬܐ ܕܡܥܠܐ ܬܐ ܟܠ ܚܕ ܦܪܕܐ ܓܘ ܕܐܝܐ ܟܢܘܫܬܐ. ܫܩܘܠ ܛܘܦܣܐ، ܬܠܬܐ ܐܕܫ̈ܐ ܡܢ ܨܦܪܐ ܡܙܥܩܢ̈ܐ ܕܟܐ ܚܝܝ ܥܠ ܐܝܠܢܐ ܕܒܝܣܐ ܘܬܢܘܒ ܘܬܪܣܝ ܒܪܚܫܐ. ܘܠܐ ܡܕܟܘܪܐ إنه ܐܢܐ طيور مغردة ܝܢ عصافير مغردة ܕܟܐ ܚܝܝ ܥܠ ܐܝܠܢܐ ܕܒܝܣܐ ܘܬܢܘܒ، ܘܠܐ ܡܪܐ تغذية ܕܝܗ ܝܗܘܝܐ ܥܠ حشرات. ܡܘܫܟܚ ܠܗܘܢ ܝܕܘܥ̈ܐ ܕܡܚܕܘܪܐ، ܘܠܐ ܡܕܟܘܪܐ ܝܕܘܥܐ ܪܘܒܪܬ ܡܐܟ ܐܪܬܘܪ، ܨܦܪܐ ܡܙܥܩܢ̈ܐ ܟܐ ܫܚܠܦܝ ܠܦܘܬ ܕܘܟܢ̈ܐ ܕܟܐ ܚܙܝ ܓܘܝܗܝ ܬܘܪܣܝܐ، ܘܟܠ ܐܕܫܐ ܡܢ ܨܦܪܐ ܡܙܥܩܢ̈ܐ ܨܝܕܝ ܪܚܫܐ ܓܘ ܣܗܡܐ ܡܬܚܒܐ ܒܠܚܘܕ ܡܢ ܐܝܠܢ̈ܐ، ܒܦܠܛܐ ܠܗܘ ܒܨܪ ܡܘܪܝܐ ܒܝܢ ܐܕܫ̈ܐ ܕܒܪܝܐ ܚܝ̈ܐ. ܘܠܐ ܡܕܟܘܪܐ ܐܢܐ ܛܝܪ̈ܐ ܚܝܝ ܒܪܫ ܕܐܢܐ ܐܝܠܢ̈ܐ ܓܘ ܚܕܟܡܐ مواقع محددة ܬܐ ܕܨܝܕܝ ܪܚܫܐ. ܒܣ ܐܢܐ مواقع ܕܝܗܝ ܟܠ ܥܕܢܐ ܠܐ ܗܘܝ ثابت، ܟܐ ܡܫܚܠܦܝ ܠܗ حسب ܡܘ، حسب ܦܪܝܬܐ ܕܬܘܪܣܝܐ. ܦܐ ܐܟܐ ܟܐ ܡܒܨܪܝ ܠܗ ܡܘܪܝܐ ܕܟܐ ܓܕܫ ܒܝܢ ܕܐܢܐ ܒܪܝܐ ܚܝ̈ܐ. ܐܝܬܠܢ ܐܕܫܐ ܐܚܪܢܐ، ܫܚܠܦܬܐ ܕܡܘܬܪܢܘܬܐ ܘܚܝܬܐ. ܐܝܬܠܢ ܫܚܠܦܬܐ ܕܡܘܬܪܢܘܬܐ، ܝܥܢܝ تبادل الفائدة. ܝܠܗ ܐܣܘܪܐ ܥܘܕܪܢܝܐ ܕܫܩܠ ܡܬܚܐ ܬܪܝܢ ܐܕܫ̈ܐ ܡܢ ܒܪܝܐ ܚܝ̈ܐ ܚܕܟܡܐ ܝܘܬܪܢܐ. ܝܥܢܝ علاقة ܝܠܗ ܓܕܫܐ ܒܝܢ ܬܪܝ ܐܕܫ̈ܐ ܡܢ ܒܪܝܐ ܚܝ̈ܐ، ܒܣ ܕܐܟܝ؟ ܬܪܘܝܗܝ ܬܐ ܕܫܩܠܝ ܝܘܬܪܢܐ ܝܢ ܥܒܕܝ تبادل فائدة. ܚܕܟܡܐ ܐܣܘܪ̈ܐ ܕܡܚܠܦܬܐ ܕܡܘܬܪܢܘܬܐ ܪܒܐ ܚܝܠܢ̈ܐ ܠܕܪܓܐ ܕܠܐ ܡܨܝ ܐܕܫܐ ܡܢ ܒܪܝܐ ܚܝ̈ܐ ܦܝܫܬܐ ܥܠ ܚܝܘܬܐ ܕܠܐ ܐܚܪܢܐ. ܗܘܠܗ ܡܪܐ ܚܕܟܡܐ علاقات ܕܫܚܠܦܬܐ ܕܡܘܬܪܢܘܬܐ، ܝܥܢܝ علاقات ܪܒܐ ܥܫܝܢ̈ܐ ܝܠܗ، بحيث إنه ܐܢܐ ܬܪܝ ܐܕܫ̈ܐ ܡܢ ܒܪܝܐ ܚܝ̈ܐ ܠܐ ܡܨܐ ܚܕ ܡܢܝܗܝ ܕܦܐܫ ܠܚܝܘܬܐ ܕܠܐ ܐܕܫܐ ܐܚܪܢܐ. ܗܘܠܗ ܡܕܟܪܐ ܛܘܦܣܐ ܫܟܘܢܐ ܘܐܝܠܢܬܐ ܙܥܘܪܬܐ ܩܪܝܐ ܣܢܛ ܩܪܢܐ ܕܬܘܪܐ. ܗܘܠܗ ܡܕܟܘܪܐ ܚܕܟܡܐ أنواع ܕܫܟܘܢ̈ܐ ܕܟܐ ܚܝܝ ܥܠ ܐܝܠܢܐ ܕܣܢܛ ܫܡܐ ܕܝܗ ܩܪܢܐ ܕܬܘܪܐ. ܗܘܠܗ ܡܪܐ ܒܢܐ ܫܟܘܢܐ ܩܢܐ ܓܘܝܐ ܕܟܘܒ ܓܘܪ ܠܣܢܛ ܘܩܢܐ ܥܠ ܬܘܪܣܝܐ ܡܢ ܝܥܝܬܐ، ܘܢܛܪ ܫܟܘܢܐ ܕܣܢܛ ܡܢ ܐܟܠܢ̈ܐ ܕܥܙܒܐ، ܘܩܛܥ ܟܣܝܐ ܝܥܝܬܢܝܐ ܕܡܟܣܐ ܠܐܝܠܢܐ. ܗܘܠܗ ܡܕܟܘܪܐ إنه ܐܘܐ ܫܟܘܢܐ ܒܢܐ ܠܗ ܩܢܐ ܓܘ ܟܘܒܐ ܕܐܘܐ ܐܝܠܢܐ، نفس الوقت ܟܐ ܚܡܐ ܠܗ ܐܝܠܢܐ ܡܢ ܐܟܠܢ̈ܐ ܕܥܙܒܐ. ܦܐ ܗܕܟܐ إنه ܫܟܘܢܐ ܟܐ ܡܦܪܚ ܚܡܝܬܐ ܬܐ ܐܝܠܢܐ ܕܣܢܛ، ܘܐܝܠܢܐ ܕܣܢܛ ܟܐ ܡܦܪܝ ܬܘܪܣܝܐ ܘܡܫܟܢܐ ܬܐ ܕܐܢܐ ܫܟܘܢ̈ܐ. ܡܢ ܐܣܘܪ̈ܐ ܒܘܫ ܡܘܬܪܢܐ ܕܡܚܠܦܬܐ ܕܡܘܬܪܢܘܬܐ ܥܠ ܐܪܥܐ، ܛܘܥܡܐ. ܚܕܟܡܐ أنواع ܕܡܚܠܦܬܐ ܕܡܘܬܪܢܘܬܐ، ܛܘܥܡܐ، ܝܢ ܕܐܡܪܚ ܕܩܐ ܕܛܘܥܡܐ، حبوب اللقاح، ܟܕ ܚܝܘܬ̈ܐ ܐܝܟ ܕܒܫ̈ܐ ܘܦܪܚܘܢܝܬ̈ܐ ܘܕܕܘܐ ܘܦܪܚܕܘܕܐ ܘܛܝܪ̈ܐ ܛܥܡܝ ܣܓܝ ܡܢ ܝܥܝܬ̈ܐ ܗܒܘܝ̈ܐ. ܝܥܢܝ ܐܢܐ ܚܝܘܬ̈ܐ ܕܝܠܗ ܡܘܬܚܪܐ ܠܗ، ܟܠܝܗܝ ܐܝܬܠܗ ܚܕ دور ܪܒܐ ܓܘܪܐ ܓܘ ܡܫܢܝܬܐ ܕܕܩܐ ܕܛܘܥܡܐ ܡܢ ܫܘܦܐ ܠܫܘܦܐ ܐܚܪܢܐ. ܦܐ ܐܟܐ ܗܘܠܗ ܡܪܐ ܝܥܝܬ̈ܐ ܡܙܘܕܝ ܥܝܕܐܝܬ ܡܛܥܡܢܐ ܬܘܪܣܝܐ، ܟܕ ܗܘ ܬܪܣܐ ܡܢ ܓܘܝܐ ܕܗܒܘܐ ܠܩܛ ܟܡܝܘܬܐ ܡܢ ܒܪܙܪܥܐ ܕܛܘܥܡܐ، ܘܛܥܢ ܠܗ ܠܗܒܘܐ ܕܐܬܐ ܕܣܓܒܪܗ، ܗܘܝܐ ܡܢ ܐܕܫܝܬ̈ܐ ܐܝܟ ܕܝܠܗ ܡܘܒܝܢܐ ܓܘ ܐܣܟܝܡܐ. ܝܥܢܝ عن طريق التغذية، ܐܝܓܗ ܕܝܬܒܝ حشرات ܝܢ طيور ܪܫ ܚܕܟܡܐ ܐܕܫ̈ܐ ܕܘܪܕܐ ܝܢ ܚܕܟܡܐ ܕܐܡܪܚ ܝܥܝܬ̈ܐ ܗܒܘܝ̈ܐ، ܟܐ ܒܪܝܐ ܡܫܢܝܬܐ ܕܕܩܐ ܕܛܘܥܡܐ ܡܢ ܐܒܘܒܐ ܕܛܘܥܡܐ ܠܡܛܥܡܢܐ. ܦܐ ܗܕܟܐ ܟܐ ܒܪܝܐ ܡܫܢܝܬܐ ܕܕܩܐ ܕܛܘܥܡܐ ܒܚܕ ܫܒܝܠܐ ܪܒܐ ܦܫܝܛܐ عن طريق ܕܐܢܐ ܒܪ̈ܝܟܐ ܕܝܬܒܝ ܝܢ ܬܪܣܝ ܥܠ ܘܪ̈ܕܐ. ܐܝܬܠܢ ܥܡܠܝܬܐ ܐܚܪܬܐ ܝܠܗ ܚܝܬܐ ܡܚܕܕܐ. ܝܠܗ ܦܘܥܠܐ ܕܫܩܠ ܝܘܬܪܢܐ ܡܢܗ ܐܕܫܐ ܡܢ ܒܪܝܐ ܚܝܐ، ܐܠܐ ܠܐ ܬܥܒܕ ܒܝܗ ܐܕܫܐ ܐܚܪܢܐ ܡܢ ܛܘܦܣܐ ܕܚܝܬܐ ܡܚܕܕܐ ܐܣܘܪܐ ܒܝܢ ܛܝܪܐ ܕܒܠܫܘܢ ܚܘܪܐ ܘܓܡܝܫܐ ܕܟܦ. ܘܠܐ ܡܕܟܘܪ ܚܝܬܐ ܡܚܕܕܐ، ܝܥܢܝ ܬܪܝܢ ܐܕܫ̈ܐ ܡܢ ܒܪܝܐ ܚܝܐ ܐܝܬܠܗ قدرة ܕܚܝܝ ܡܚܕܕܐ، ܟܘ ܚܕ ܡܢܝܗܝ ܠܐ ܡܕܪܪ ܐܘ ܐܚܪܢܐ، ܝܢ ܠܐ ܝܠܗ بالضرورة ܕܗܘܐ ܝܘܬܪܢܐ ܕܬܪܘܝ ܐܕܫ̈ܐ. ܘܠܐ ܡܕܟܘܪܐ ܚܕܟܡܐ ܐܕܫ̈ܐ ܡܢ ܛܝܪܐ ܕܒܠܫܘܢ ܚܝܝ ܥܠ ܚܕܟܡܐ ܒܪܝܐ ܚܝܐ ܐܚܪܢܐ ܕܝܠܗ ܓܡܝܫܐ ܓܘ ܬܢܙܢܝܐ، ܬܪܣܝ ܛܝܪ̈ܐ ܥܠ ܚܝܘܬ̈ܐ ܙܥܘܪ̈ܐ ܐܝܟ ܪܚܫܐ ܘܟܪܟܡܐ ܕܫܒܩ ܠܗ ܙܝܥܬܐ ܕܓܘܫܡܐ ܒܝܢ ܥܙܒ̈ܐ ܥܠ ܦܠܛܬܐ ܡܢ ܕܘܟܬܐ. ܝܥܢܝ ܐܢܐ ܛܝܪ̈ܐ ܥܒܕܝ تغذية ܠܐܢܐ ܕܘܕ̈ܐ وحشرات ܕܗܘܝ ܓܘ ܓܘܫܡܐ ܕܐܘܐ ܓܡܝܫܐ. ܓܘ ܣܗܡܐ ܕ7 2 ܒܫܩܠܚ ܕܝܠܝܬܐ ܕܟܢܘܫܬܐ ܚܝܘܬܢܝܬܐ. ܬܪܨ ܦܨܝܐ ܥܠ ܕܝܠܝܬܐ ܕܟܢܘܫܬܐ ܚܝܘܬܢܝܬܐ ܘܦܘܥܠ̈ܐ ܡܚܕܘܪ̈ܝܐ ܫܘܝܐ ܡܪ ܚܘܦܛܐ ܓܘ ܝܘܠܦܢ ܡܚܕܘܪܐ. ܐܟܐ ܐܝܬܠܢ ܦܨܝܬܐ ܬܐ ܕܪܫܬܐ ܕܝܠܝܬܐ ܕܟܢܘܫܬܐ ܚܝܘܬܢܝܬܐ. ܦܐܚܢܝ ܬܐ ܕܦܪܡܚ ܠܗ ܟܢܘܫܝܬܐ ܚܝܘܬܢܝܐ، ܐܝܬ ܬܪܝ ܫܘܐܠ̈ܐ ܐܣܝܐ ܝܢ ܩܢܛܪܘܢܝܐ ܓܘ ܕܐܝܐ ܗܝܟܢܝܘܬܐ. ܘܠܐ ܡܪܡܐ ܝܠܗ ܕܝܠܝܬܐ ܝܬܝܪ ܐܢܢܩܝܘܬܐ ܓܘ ܒܢܝܢܐ ܕܟܢܘܫܬܐ ܚܝܘܬܢܝܬܐ ܘܡܐ ܬܚܒ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝܐ. ܐܢܐ ܬܪܝ ܫܘܐܠ̈ܐ ܐܝܬܠܗ ܝܨܝܦܘܬܐ ܩܢܛܪܘܢܝܬܐ ܓܘ ܕܪܫܬܐ ܕܟܢܘܫܬܐ ܚܝܘܬܢܝܬܐ. ܩܕܡܝܐ ܒܫܩܠܚ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝܐ، ܐܕܫܝܘܬܐ. ܡܢ ܕܝܠܝܬܐ ܕܟܢܘܫܬܐ ܚܝܘܬܢܝܬܐ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝܐ. ܝܥܢܝ ܚܕ ܡܢ صفات ܕܟܢܘܫܬܐ ܚܝܘܬܢܝܬܐ ܗܘܐ ܦܪܝܘܬܐ، ܝܥܢܝ ܗܘܐ ܡܢܝܢܐ ܓܘܪܐ ܡܢ ܐܕܫ̈ܐ ܦܪ̈ܝܫܐ ܕܒܪܝܐ ܚܝܐ، ܝܢ ܡܢܝܢܐ ܕܐܕܫ̈ܐ ܕܒܪܝܐ ܚܝܐ ܕܡܒܝܬܝ ܥܠܗ. ܡܫܚܐ ܦܪܝܘܬܐ ܒܡܬܚܐ ܕܐܕܫܢܬܐ ܓܘ ܐܕܫ̈ܐ ܕܒܪܝܐ ܚܝܐ ܡܐ ܕܐܣܪ ܒܝܢ ܡܢܝܢܐ ܕܐܕܫ̈ܐ ܓܘ ܟܢܘܫܬܐ ܚܝܘܬܢܝܬܐ ܘܦܪܝܘܬܐ ܓܘ ܟܠ ܐܕܫܐ. ܝܥܢܝ ܟܡܐ ܕܗܘܐ ܡܢܝܢܐ ܕܒܪܝܐ ܚܝܐ ܕܡܒܝܬܝ ܠܚܕ ܟܢܘܫܬܐ ܚܝܘܬܢܝܬܐ ܒܘܫ ܓܘܪܐ، ܒܘܫ ܒܗܘܐ ܦܪܝܘܬܐ ܓܘ ܐܕܫ̈ܐ ܕܐܢܝ ܒܪܝܐ ܚܝܐ. ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝܐ ܝܠܗ ܡܢܝܢܐ ܕܐܕܫ̈ܐ ܓܘ ܟܢܘܫܬܐ ܚܝܘܬܢܝܬܐ. ܝܥܢܝ ܠܐ ܝܠܗ ܒܣ ܡܢܝܢܐ ܟܠܝܐ ܕܦܪܕܐ ܓܘ ܟܢܘܫܬܐ ܚܝܘܬܢܝܬܐ، ܝܠܗ ܡܢܝܢܐ ܕܐܕܫ̈ܐ، ܝܥܢܝ ܡܢܝܢܐ ܕܟܠ نوع من أنواع ܕܦܪܕܐ ܓܘ ܟܢܘܫܬܐ ܚܝܘܬܢܝܬܐ. ܐܠܐ ܡܚܙܐ ܐܕܫܝܘܬܐ ܕܒܪܝܐ ܚܝܐ ܒܐܢܢܩܝܘܬܐ ܕܟܠ ܐܕܫܐ. ܐܕܫܝܘܬܐ ܕܒܪܝܐ ܚܝܐ ܐܝܟܐ ܡܒܝܢܐ ܐܢܢܩܝܘܬܐ ܕܝܗ؟ ܐܝܓܗ ܕܡܚܙܝ ܐܕܫܝܘܬܐ ܕܝܗ عن طريق ܕܚܕܟܡܐ ܐܢܢܩܝܘܬ̈ܐ ܕܡܚܙܝ ܠܗ ܓܘ ܟܢܘܫܬܐ ܚܝܘܬܢܝܬܐ داخل ܟܠ ܚܕ ܡܚܕܘܪܐ. ܣܒܒ ܫܩܠ ܓܘ ܬܚܡܢܬܐ ܡܬܚܐ ܕܦܪܣܬܐ ܠܟܠ ܐܕܫܐ ܓܘ ܟܢܘܫܬܐ ܚܝܘܬܢܝܬܐ.